ମଧ୍ୟ ଆମର ଏକତା କେମିତି ରହିବ, ଆମେ ଆଗାମୀ ଦିନରେ ଏକତା କେମିତି ରହିବା। ତ ସମାଜ, ଯେକୌଣସି ମଣିଷ ସମାଜକୁ ସମାଜ କୁହାଯାଏ। ଗୋଟେ ପଶୁର ମଧ୍ୟ ଗୋଟେ ସମାଜ ଅଛି, ଗୋଟେ ପକ୍ଷୀର ମଧ୍ୟ ଗୋଟେ ସମାଜ ଅଛି। ଆଜି ଆମେ ଏକତ୍ରିତ ହେଇଛୁ ମଣିଷ ସମାଜ। ମଣିଷ ସମାଜ ଅର୍ଥ ଆମେ ଜାତି, ଆମର ଭିତରେ ଜାତି ଭେଦ କିଛି ନାହିଁ, ଆମେ ଗୋଟେ ମଣିଷ ସମାଜ। ଆପଣମାନେ ଜାଣିଥିବେ, ଯେତେବେଳେ ଟିଭି, ଆପଣମାନେ ଦେଖିଥିବେ ଜିଓଗ୍ରାଫି ଚ୍ୟାନେଲରେ, ସମସ୍ତଙ୍କ ଘରେ ଟିଭି ଅଛି, ଧ୍ୟାନ ଦିଅନ୍ତୁ ମା ଭଉଣୀମାନେ, ଧ୍ୟାନ ଦିଅନ୍ତୁ ଯେ ଆପଣମାନେ ଟିଭିରେ ଦେଖିଛନ୍ତି ଜିଓଗ୍ରାଫି ଚ୍ୟାନେଲ, ମାନେ ଚଢ଼େଇ, ପଶୁ, ପକ୍ଷୀର ଗୋଟେ ଚ୍ୟାନେଲ ଅଛି। ସେଠି ଆପଣ ଦେଖିବେ ଯେ ଭଇଁସା, ଭଇଁସା ଦେଖିଛନ୍ତି ତ? ଭଇଁସା ମାନେ ଆମର ଦେଶିଆ କଥାରେ ମୁଇଁ ଭଇଁସା ବୋଲଛି, ପୋଢ଼ ଯେନ୍ଟା। ତ ତାଙ୍କର ମିଶା ଗୋଟେ ସମାଜ ଅଛି। ତାଙ୍କର ସମାଜ ଅଛି ବୋଲେ ଆପଣମାନେ ଦେଖିଥିବେ, ଯେତେବେଳେ ଭଇଁସା ମାନଙ୍କର ଗୋଟେ ସାଙ୍ଗରେ ରୁହନ୍ତି ସେମାନେ, ଯେତେବେଳେ ଭଇଁସାକୁ ବାଘ ଯଦି ଆକ୍ରମଣ କରେ, ତ ତାଙ୍କର ଦଳ ନେଇକି ସେ ଭଇଁସାକୁ ଚଢ଼ାଇବା ପାଇଁ ଚେଷ୍ଟା କରନ୍ତି। ଆପଣ ଦେଖିଥିବେ, ଦେଖିଛନ୍ତି କି ନାହିଁ? ଏବଂ ଛଡ଼େଇ କରି ବାଘକୁ ମଧ୍ୟ ସେମାନେ ଖେଦିଥାନ୍ତି। ଯେତେବେଳେ ବାଘ ଆକ୍ରମଣ କରେ ଭଇଁସାକୁ, ସେତିକିବେଳେ ତାଙ୍କର ସମାଜ ଆସିକରି ଛଡ଼େଇ କରି ତାର ଜୀବନ ରକ୍ଷା କରିଥାନ୍ତି। ହେଲେ ସେ ଯଦି ସେ ଭଇଁସାକୁ ଯେତେବେଳେ ବାଘ ଆକ୍ରମଣ କରଲା, ଯଦି ତାଙ୍କର ସମାଜ ନ ରହିଥାନ୍ତା, ସେଇ ଭଇଁସାଟା ମରିଥାନ୍ତା କି ନାହିଁ? ମରିଥାନ୍ତା କି ନାହିଁ? ସେଥିପାଇଁ ଆମର ସମାଜ ଏକଜୁଟ ରହିବାର ଅଛି। ଆମେ ଏକଜୁଟ ରହିଲେ ଆମେ ଯେକୌଣସି ବିପଦକୁ ଆମେ ଫାଇଟ୍ କରିକରି ଆମେ ଆଗାମୀ ଦିନରେ ଆମେ ତାକୁ ଲଢ଼ିପାରିବା। ଆଉ ବିଶେଷ ସମୟ ବହୁତ ହେଉଛି, ଆଉ ଏତିକି ଆପଣଙ୍କର ଆମର ଉପରେ ଆଶୀର୍ବାଦ ଥାଉ ଏବଂ ଆମ ଏକତାରେ ଥିବା। ଆଉ ଆଗାମୀ ଦିନରେ ଏଇ ନୂଆ ଜୁହାର ଭେଟ ଆଉ ଗୋଟେ ଥର ହବ, ଏଥିପାଇଁ ମୁଁ ବିଦାୟ ନେଉଛି। ଆପଣଙ୍କୁ ଧନ୍ୟବାଦ। ଆଜି ହଳଦୀ ଗ୍ରାମ ପଞ୍ଚାୟତ ଅନ୍ତର୍ଗତ ଫୁଟାନଳା ଗ୍ରାମର ପଡ଼ାଗାଁ ମଞ୍ଜୁଷା ପାରାମରେ ଯେଉଁ ନୂଆଖିଆ ଭେଟଘାଟର ଆୟୋଜନ କରିଛନ୍ତି, ଏ ଆୟୋଜନର ଉପସ୍ଥିତ ମଞ୍ଚାସୀନ ସମସ୍ତ ଭଦ୍ରମଣ୍ଡଳୀ, ଏଇ ପ୍ରୋଗ୍ରାମକୁ ଯେ ଆୟୋଜନ କରିଛନ୍ତି ସମସ୍ତ କର୍ମକର୍ତ୍ତା, ଏଠି ଉପସ୍ଥିତ ମଞ୍ଜୁଷା ପରାର ତଥା ଆଖପାଖରୁ ଆସିଥିବା ସମସ୍ତ ମୋର ଗୁରୁଜନମାନଙ୍କୁ ଭୂମିଷ୍ଠ ପ୍ରଣାମ, ମା ବହେନମାନଙ୍କୁ ମୋର ନମସ୍କାର ଏବଂ ଛୋଟ ଛୋଟ କୁନି କୁନି ଛାତ୍ରଛାତ୍ରୀମାନଙ୍କୁ ମୋ ସ୍ନେହର ଆଶୀର୍ବାଦ। ଏବଂ ସମସ୍ତଙ୍କୁ 2021 ନୂଆଖିଆର ହାର୍ଦ୍ଦିକ ଅଭିନନ୍ଦନ, ଶୁଭେଚ୍ଛା ଏବଂ ନମସ୍କାର, ଜୁହାର। ଯେ ମୁଇଁ ଆମର ଦେଶିଆ ଭାଷା ମେ କହେବି ଯେ କହୁ କହୁ କିଛି ଭୁଲ ଭଟକା ହେଲେ ସମସ୍ତେ ମୋର ଗୁରୁଜନ ମାନେ, ମା ମାନେ, ବାପା ମାନେ କ୍ଷମା ଦେବେ। ଯେ ନୂଆଖିଆ ତ ଆମେ ପରମ୍ପରା ହିସାବରେ ପାଳନ କରୁଛୁ, ମାନୁଛୁ ଯେ ଏଇ ବର୍ଷ ଆମର ନୂଆଖିଆନେ କିଛି ବ୍ୟତିକ୍ରମ ହେଲା, ଯାର୍ ସୁବିଧାନେ ସେ ଖେଲୁଁ। ଆମେ ମାନେ ତ ପଞ୍ଚମୀନେ ଖେଲୁଁ, ହେଲେ ବି ଆପଣ ମାନେ ନି ଦେଖି ଆମେ ସତେ ଖେଲୁଁ କି ମିଛେ ଖେଲୁଁ। କେନ୍ କେନ୍ ସପ୍ତମୀନେ ଗଲେ ଖେଲେ, ସେଟା ଗଲେ ଆମେ ନି ଦେଖଲା। ଆର୍ ଅଧିକାଂଶ ଲୋକ୍ ନବମୀନେ, 9 ଦିନେ ନୂଆ ଖେଲେ। ଆପଣ ମାନେ ଆମେ ଶୁଣଲୁ ଯେ ଆପଣ ମାନେ 9 ଦିନେ ନୂଆ ଖେଲେ। ଯେ ଏନ୍ତି ଯାର୍ ସୁବିଧାନେ ସେ ସମସ୍ତେ ଖେଲେ, ଯାର୍ ଘରେ। ଏଇ ସରପଞ୍ଚ ପିରିୟଡ଼ର ଚତୁର୍ଥ ପାଲି ବା ଇନିଂସର ଲାଷ୍ଟ ଓଭରନେ ଆଜି ଯେନ୍ ମଞ୍ଜୁଷା ପରାନେ ଯେନ୍ ସ୍ୱାଗତ ସମର୍ଥନା କରି କରି ଆନଲେ, ଆର୍ ଏଠି ମୋକେ ଯେନ୍ ସମ୍ମାନ ଦିଆ ହେଇଛେ, ଇଟା ମୁଇଁ ଜୀବନରେ ଭୁଲି ନି ପାରେ। ତାର୍ ଲାଗି କରି ଏଥିର୍ ସବୁ କର୍ମକର୍ତ୍ତା ମାନକେ ମୁଇଁ ଆର୍ ଥରେ ବିଶେଷ ବିଶେଷ ଧନ୍ୟବାଦ ଦଉଛେଁ, ଆରୁ ନୂଆଖିଆ ଜୁହାର ବି ଆର୍ ଥରେ କରବାକେ ବାଧ୍ୟ ହଉଛେଁ। ଯେ ଆମର୍ ଭାଇନା କହେଲେ ଯେ ଆମେ ଏକତା ହେବାର ଆବଶ୍ୟକ କେନ୍ତେ, ଗୋଟେ ବହୁତ ସୁନ୍ଦର ଉଦାହରଣ ଗୋଟେ ଦେଲେ ଆରୁ ଆମକେ ବୁଝେଇଲେ। ଏଟା ଠିକ୍ କଥା, ସତ୍ କଥା। ହେନ୍ତି ଏକତା ହିଁ ବଲ ବଲସନ୍, ଏକତା ହେଲେ ଅସମ୍ଭବ ଜିନିଷ ଗଲେ ସମ୍ଭବ ହେସି। ତ ଆଜି ଏଇ ନୂଆଖିଆ, ଯେନ୍କି ପଶ୍ଚିମ ଓଡ଼ିଶାର ଗଣପର୍ବ ଏ, ଯେନ୍କି କୃଷିଭିତ୍ତିକ ଗଣପର୍ବ ନୂଆଖିଆ ବଲସନ୍। ଏଇ ନୂଆଖିଆ ପର୍ବ ହେଲା ଗୋଟେ ଏକତାର ପର୍ବ ଏ, ଭାଇଚାରାର ପର୍ବ ଏ, ଯେନ୍କି ଆମର ଗୋଟେ ମିଲନର ପର୍ବ ଏ। ଯେନ୍ କେନ୍ ଦୂର ଦୂରାନ୍ତ ଲୋକମାନେ କେନ୍ ଚାକରି କରବାକେ ଯାଏସି, କେନ୍ ରାଜନୀତି କରବାକେ ଯାଏସି, କେନ୍ କୁଲି କରବାକେ ଯାଏସି, କେନ୍ ଦାଦନ ଖଟବାକେ ଯାଏସି, ସବୁ ସେ ବାହାରେ ବାହାରେ ରହେସନ୍। ଆର୍ ଇ ନୂଆଖିଆ ଗୋଟେ ଏନ୍ତି ସବୁକେ ଗୋଟେ ପାଖେନେ ଘିଚି ଆନସି। ଆର୍ ଗୋଟେ ପାଖେନେ ନୂଆ ଖେମୁ ବୋଲି କରି ଆମେ ସବୁ ଶ୍ରଦ୍ଧା ହେଇକରି ନୂଆ ଖେସୁ। ଏଟା ତାର୍ କାଜେ ଏଟା ଗୋଟେ ମିଲନର ପର୍ବ ବେଲେ ଗଲେ ଭୁଲ ନି ହୁଏ। ତାର୍ କାଜେ ଏଇ ନୂଆଖିଆକେ ଆମେ ପ୍ରଥମ କେରା କୃଷି ଭିତ୍ତିକ ନୂଆଖିଆ ଗଣପର୍ବ ବୋଲୁ। କୃଷିକେ ଚାଷ ବା କୃଷକମାନେ ବା ଚାଷୀମାନେ ଯେତେ ଇ ବର୍ଷନେ ଯେତେ ଚାଷବାସ କରିଛୁ, ଧାନ ହୋ, ମକା ହୋ, ମଡ଼ିଆ ହୋ, ଗୁର୍ଜି ହୋ, ଯେତେ ବି ଫସଲ କରୁଛୁ, ହେଟାକେ ଆମେ ଖାଇବା ଆଗନିନୁ, ବୁଝିଲା? ଆମେ ଖାଇବା ଆଗନିନୁ ଆମେ ପୂଜା କରବାକେ ପଡ଼୍ସି। ଡାଇରେକ୍ଟ ଖାଇଦେଲା ବେଲେ କାଲେ ଆମକେ ରୋଗ ଧରିଦେବା, ଡାଇରେକ୍ଟ ଆମକେ ଅସୁବିଧା ହେବା, ଡାଇରେକ୍ଟ କେତେ ପ୍ରକାର ଭଲ୍ ଗଲେ ଅଛେ, ମନ୍ଦ ଗଲେ ଅଛେ। ହେଁ? ଆମେ ଆଗେ ତାକେ ଭକ୍ଷଣ କରବା ଆଗନିନୁ ବା ଗ୍ରହଣ କରବା ଆଗନିନୁ ଆମେ ଆମର ଯେନ୍ ଇଷ୍ଟ ଦେବୀ ଦେବତା ମାନେ ଆସନ୍, ହେଟାକେ ସେ ନୂଆ ଧାନର ଚିରାକେ ଆମେ, ଚିରା କୁଣାକେ ଆମେ ନିଜର ନିଜର ଇଷ୍ଟ ଦେବୀ ଦେବତା ଲାଗି ପୂଜା କରବାକେ, ସେମାନକେ ଆଗେ ସମର୍ପଣ କରବାକେ। ଆଜି ମହାପୁରୁଷ ଏଟା ତୁଇ ଖା, ଆର୍ ତୁଇ ବିଷ ବିଷ ଖାଇକରି ଆମେ ଅମୃତ ଆମକେ ଦେ। ଯେ ଆମେ ଅମୃତ ଖାଇକରି ଆମେ ଇ ବର୍ଷ ଆମେ ଖାଁସି ନେ, ଖୋକି ନେ, ରୋଗୀ ନେ, ଯୋଗୀ ନେ, ଆମେ ସବୁ ସୁସ୍ଥ ରହେମୁ, ଭଲ୍ ନେ ରହେମୁ ବୋଲିକରି ତାକୁ ଆମେ ଆଶୀର୍ବାଦ ନେବାକେ। ତାର୍ ପଛନେ ଆମେ ସମସ୍ତେ ଯେନ୍ କୁରେ ପତ୍ର ନେ ନୂଆ ଖାଉଛୁ, ଚୁଡ଼ା ଖାଉଛୁ, ସମସ୍ତେ ଖାଉଛୁ। ଲେକିନ୍ ହେଇ ସାରଲା ପରେ ଆମେ ଯେନ୍ ଗୋଟେ ସିନ୍ ଦେଖଲୁ, ଯେନ୍ ଦୃଶ୍ୟ ଦେଖଲୁ, ଯେ କେନ୍ତା ବଡ଼ ଲୋକମାନେ ସାନ ଲୋକମାନକେ ମୁଠ୍ ଥାପି କରି ଆଶୀର୍ବାଦ ଦଉଛନ୍, ଛୋଟ ଲୋକମାନେ ବଡ଼ ଲୋକମାନର ପାଦ୍ ଛୁଇଁ କରି ସେମାନେ ଆଶୀର୍ବାଦ ଭିକ୍ଷା ମାଗୁଛନ୍। ଏଟା ହେଲା ଆମର ପରମ୍ପରା, ଏଟା ହେଲା ଆମର ସଂସ୍କୃତି। ତେଣୁ ଯେନ୍ ପର୍ଯ୍ୟନ୍ତ ଆମର ଇ ପରମ୍ପରା, ଯେନ୍ ପର୍ଯ୍ୟନ୍ତ ଆମର ଇ ସଂସ୍କୃତି ଏନ୍ତି ବଜାୟ ନି ରଖମୁ, ସେ ପର୍ଯ୍ୟନ୍ତ ଆମେ ଆଗାମୀ ଦିନେ ହେଲା ଆମର ଏଇ ଆଦିବାସୀତ୍ୱ ବା ମୂଳ ନିବାସୀତ୍ୱର ଯେନ୍ ସତ୍ତା ଅଛି, ହେଟା ଭୁଲି ଯିବୁ, ଲୋପ ପାଇଯିବା। ମାନେ ଯେନ୍ ପର୍ଯ୍ୟନ୍ତ ଆମର ଇ ପରମ୍ପରା, ଇ ସଂସ୍କୃତି ଜୀବିତ ରହିବା, ସେ ପର୍ଯ୍ୟନ୍ତ ଆମର ଗୋଟେ ପରିଚୟ ରହିବା। ଇ ପରମ୍ପରା, ଇ ସଂସ୍କୃତି ହିଁ ଆମର ପରିଚୟ ବେଲେ ଭୁଲ ନି ହୁଏ, ବୁଝିଲା? ମାନେ ଇ ପରମ୍ପରା ସଂସ୍କୃତି ବଡ଼ ବଡ଼ ସେ ମାରବାଡ଼ି ବା ବଡ଼ ହାଇ କ୍ଲାସ୍ ଲୋକମାନେ ଏଇଟା ନି କର। ମାନେ ଆମର ଯେତେ ଜିନିଷ ମାନେ ଅଛେ, ଆମର ସଂସ୍କୃତି, ଆମର ପରମ୍ପରାକେ ଆମେ ଯେତେ ପାଠ ଶାଠ ପଢ଼ଲେ କି ଯେତେ ଆମେ ଉଚ୍ଚ ଶିକ୍ଷିତ ହେଲେ ବି ଆମର ପରମ୍ପରାକେ, ଆମର ସଂସ୍କୃତିକେ କେବେ ଭୁଲବାକେ ନାଇଁ ହେବାର ଅଛି। ମାନେ ଯଦି ଭୁଲି ଯିମୁ, ଆମେ ସବୁକେ ଆମକେ ଅସୁବିଧା ହେଇପାରେ। ଏଟା କାଜେ ମୋର୍ ଅନୁରୋଧ, ଆଜି ମନରେ ଆମର ସଂସ୍କୃତି ଯେନ୍ ପର୍ଯ୍ୟନ୍ତ ଜୀବିତ ରହିବା, ଆମେ ଜୀବିତ ରଖବା ଲାଗି ଆମେ ଚେଷ୍ଟା କରମୁ, ସେ ପର୍ଯ୍ୟନ୍ତ ଆମର ଯେନ୍ ସଂସ୍କୃତି ପରମ୍ପରା ବା ଆମର ପରିଚୟ ସବୁଦିନ ଜୀବିତ ରହିବା। ଆଜି ଇ ମଞ୍ଚନେ ଆପଣମାନକେ ମୁଇଁ ଦୁଇଟା ପଦ କହିବି, ସବୁ ଜାଗାନେ କହେସି ଯେ ଆମର ସମାଜକେ ବା ଆମର ଆଦିବାସୀ, ହରିଜନ, ଗିରିଜନ, ମୂଳ ନିବାସୀ, ଯେତେ ଦଳିତ ପିଛଲା ବର୍ଗ ଅଛୁଁ, ଆମର ଇ ଲୋକମାନକେ ଭାଗ ଭାଗ କରା ହଉଛେ, ଇ ଲୋକମାନକେ ଖଣ୍ଡ ଖଣ୍ଡ କରା ହଉଛେ। ଏକାଜେ ଖଣ୍ଡ ଖଣ୍ଡ କଲା ବେଲେ ଶାସନ କରବା ଲାଗି ସୁବିଧା ହଉଛେ। ତେଣେ ଆମେ ଆମର ସନ୍ତୁ ଭାଇ କହେଲା ପରେ ଆମେ ସବୁବେଲେ ନେ ଆମର ଏକତାକେ ବଜାୟ ରଖବାକେ ପଡ଼ବା। ଆମେ କେବେ ହେଲେ ଭାଗ ଭାଗ ନି ହଉଁ, ତାର୍ କାଜେ ଆମେ ଶପଥ ନେବାକେ ପଡ଼ବା। ତାର୍ କାଜେ ଆଜି ଇ ଉତ୍ସବନେ ଯେନ୍କି ଦୁଇଟା ଜିନିଷ ଆପଣମାନକେ ମୁଇଁ କହେବି ଯେ ଇ ଦୁଇଟା ଜିନିଷ ହେଲା ଆପଣମାନଙ୍କର ଶତ୍ରୁ ଏ କେନ୍ତା ମୁଇଁ କହି ନାଇଁ ପାରେ, ବାକି ମୋର୍ ନିଜର ଶତ୍ରୁ ଇ ଦୁଇଟା ଜିନିଷକେ ଭାବି ନେଇଛେ। ଗୋଟେ ହେଲା ନିଶା ଆର୍ ଗୋଟେ ହେଲା ହିଂସା। ଇ ନିଶା ଆର୍ ହିଂସା, ଇ ଦୁଇଟା ଜିନିଷ ଆମର୍ ପରମ ଶତ୍ରୁ ଏ। ଇ ଦୁଇଟା ଜିନିଷକେ ଆମେ ଯେତେ ଦିନ ପର୍ଯ୍ୟନ୍ତ ଆମେ ଆଶ୍ରୟ ଦିମୁ, ନିଜର କରମୁ, ଆମକେ ସେ ପର କରୁଛେ, ଆମକେ ବେଶୀ ତଲକେ ବା ନୀଚକେ ଖସେଇ ଦଉଛେ। ତାର୍ କାଜେ ଦେଖ, ଗୋଟେ ଘରେ ଯଦି ହିଂସା ରହିଛେ, ଆମର ଜାତି ଜାତି ଭିତରେ ମେ, ମୂଳ ନିବାସୀ ଭିତରେ ମେ ବେଶୀ ହିଂସା ରହୁଛେ। ଗୋଟେ ଲୋକ ଭଲ୍ ପାଠ ପଢୁଲା, ଉନ୍ନତି କରବା ଲାଗି ଯାଉଛେ, ଗୋଟେ ଲୋକ ଭଲ୍ ଚାଷ କରୁଛେ, ଗୋଟେ ଲୋକ ଭଲ୍ ଜ୍ଞାନ ଅଛେ, ଠିକ୍ ହେ କି? ହେ ଲୋକକେ କେନ୍ତା କି ବଡ଼ ହେଇଯିବା, ଆଗେ ବଢ଼ି ଯିବା, ଆର୍ କାହାକେ ନି ମାନିନେ ବୋଲିକରି ତାକେ ଆମେ ଗୋଡ଼ ଘିଚବାଟା ଆରମ୍ଭ କରିଦେସି ପଛ ବାଟେ, ବୁଝିଲା? ତାକେ ଆଗକେ ବଢ଼ବାକେ କେବେ ନି ଦେବା। ଯଦି ବଢ଼ି ଯିବା ବେଲେ ସେ ବଢ଼ି ଗଲେ ଆମକେ ସବୁକେ ଶାସନ କରବା, କାଲେ ଆମକେ ସେ ଡରାବା, କାଲେ ଆମକେ ଚେକେଇ ଦେବା ବୋଲିକରି ନେଇକି ତାକେ ବଢ଼ବାକେ ନି ଦେବା, ପଛ ବାଟେ ଗୋଡ଼ ଘିଚି କରି ତାକେ ତଲେ ଦବେଇ ଦେବା। ଇଟା ହେଲା ହିଂସା ବୁଦ୍ଧି। କିନ୍ତୁ ଅଲଗା ସମାଜର ଲୋକ ଏବେ ଯେନ୍ ଆମର ଇ ଦେଶକେ ପାଖାପାଖି 45-50 ବର୍ଷ ହେଲା ଆସଲେ ଆମର ଦେଶକେ, ସେ ଲୋକମାନେ ହେନ୍ ନୀତି ନିକେ। ଗୋଟେ ଲୋକ ଅସୁବିଧା ପଡ଼ିଛେ, ଗୋଟେ ଲୋକ ଉନ୍ନତି କରବା ଲାଗି ଅଗ୍ରସର ହଉଛେ ବୋଲେ ତାକେ ଆର୍ ପଛ ବାଟ ନ, ସେମିରେନ୍ସକେ ଯେନ୍ତା ଗୋଟେ ଗଛ କରି ତାକେ ସାହାରା ଦେସନ୍, ହେନ୍ତି ସେମାନେ ସାହାରା ଦେଇକରି ତାକେ ଆଗେ ବଢ଼େସନ୍, ଯେତ୍କି ହୁଏତ ଆମକେ କାମ ଦେବା ବୋଲିକେ। ଆର୍ ସେମାନେ ବଢ଼ଲା ବେଲେ ତାକର୍ ଭିତରେ ମେ ସବୁ କିଛି ସୁବିଧା ସେମାନେ ନେଇପାରୁଛନ୍। କିନ୍ତୁ ହେ ଏକତା ଆମର୍ ଭିତରେ ନାଇଁ ହେ। ଆମେ ମାନେ ଓଡ଼ିଶା କଙ୍କଡ଼ା ବୁଦ୍ଧି କରି, ଓଡ଼ିଶା କଙ୍କଡ଼ା ବେଲେ ଜାନୁଛ କେଁ? ଓଡ଼ିଶାର କଙ୍କଡ଼ା ବେଲେ ସେ ସମୁଦ୍ର ଭିତରେ କଙ୍କଡ଼ା ମାନକେ ଏକାଥର ଧରି କରି ଆନବ, ଗୋଟେ ହେଲେ ଗଦା କରିଦେବ, ବୁଝିଲା? ସେ ତମର ହାଣ୍ଡି ନେ ହେତି ତମର ଗୋଟେ ଛେଟନା ନେ, ବାକି ସେମାନେ ଗୋଟେ ଗୋଟେ ଲୋକ ନିକଲି କରି କେନୁ ବାଟ ନେଇ ଯା, ତମେ ମାର୍କ କରିଛ କି ନି କରବାର। ତ ଗୋଟେ ଲୋକ ସେ ଚଗିବା ବେଲେ ନିକେ ତାର ଗୋଡ଼କେ ଆର୍ ଗୋଟେ କଙ୍କଡ଼ା ଘିଚୁରବା, ସେ ଚଗିବା ବେଲେ ତାର ଗୋଡ଼କେ ଆର୍ ଗୋଟେ କଙ୍କଡ଼ା ଘିଚୁରବା, ଘିଚା ଘିଚି ଘିଚା ହେଇକରି ହେତି ଲେକିନ୍ ଭେଣା ହେଇକରି ରହିବେ, ସେ କାହାକେ ଉପରେ ଯିବାକେ ନେଇ ଯାଏ। ହେ ବୁଦ୍ଧି ଆମର ମୂଳ ନିବାସୀ ଆଦିବାସୀ ଲୋକ ବି ଅଛି। ତେଣୁ ହେ ବୁଦ୍ଧିକେ ଆମେ ଛାଡ଼ବାକେ ପଡ଼ବା, ତେଣୁ ଆଗେ ଆମେ ବଢ଼ି ପାରବା। ତେଣୁ ଏଇଟା ହେଲା ହିଂସା। ନିଶା କେନ୍ଟା ହେଲା? ନିଶା ଯାର ଘରେ ଅଛି, ନିଶା କହେଲା କର ହୁଏତ ମୋର୍ ଭାଇ ମାନେ, ଯେନ୍ ଯେନ୍ ମାନେ ଇତିନେ ଅଭ୍ୟାସ ଅଛି ବା ହେ କାମ କରୁଛନ୍, ଖନେ ଖନେ ପଛ୍ ବାଟ ନୁ ଗଲେ ମୋକେ ମନେ ମନେ ମାନେ ଗାଲି ଦେବାଟା ଗଲେ ଆରମ୍ଭ କରୁନ୍ ବାବା, ଗୁରୁ ବାବା ନାଇଁ, ସରପଞ୍ଚ ଆମକେ ଏମିତି ଏମିତି କହୁଥିଲେ ବୋଲିକରି ଭାବୁରବେ ବାବା। ନାଇଁ, ପଛ୍ ବାଟେ କହିଲେ ଗଲେ ମୁଇଁ ଶୁନବି କି ଆଗଲି ବାଟ ଗଲେ କହିଲେ ମୁଇଁ ଶୁନବି, କିନ୍ତୁ ସେ ଜିନିଷଟା ଆମକେ ଯେନ୍ଟା ଖରାପ କରୁଛେ, ଖରାପକେ ଖରାପ ଏକା କହେବାକେ ପଡ଼ବା। ଆଜି ଆପଣମାନଙ୍କର ଆଶୀର୍ବାଦ ନେ ତେର ତେର ଥର ମତେ ସରପଞ୍ଚ ବନେଇଲ ଏଇ ପଞ୍ଚାୟତରେ କି 13 ବର୍ଷ ଇଲେକ୍ସନ, ମତଲବ 20 ବର୍ଷ ଭିତରେ ମୁଇଁ ଏକ୍ସପିରିଏନ୍ସ ପାଇଗଲି ଯେ ପ୍ରତ୍ୟେକ ଘରେ ନେ, ଯାର ଘରେ ନେ ଗଣ୍ଡଗୋଳ ହଉଛେ, ମେଜି ମୁନିସ୍ ଗଣ୍ଡଗୋଳ ହେଲେ ଗଲେ ଆପଣମାନେ ମତେ ଡାକସନ୍ ତାର ସମାଧାନ କରବା ଲାଗି ମତେ ସହଯୋଗ ମାଗସନ୍। ମୁଇଁ ଆସି ଇନକ୍ୱାରି କରସି ଯେ ମୂଳ କାରଣ ରେସି ମଦ। ଆର୍ କିଛି କାରଣ ନାଇଁ, ସେ ସବୁଥି ହେ ମଦ କାରଣ ରେସି। ମଦ ପିଇଲା ଆର୍ ଗଣ୍ଡଗୋଳ କଲା, ଏମିତି ହେଲା, ସେମିତି ହେଲା, କଣ ହେଲା ବସ। କାରଣ ମଦ ହଉଛି ଆମର ଗୋଟେ ହିଂସା ବା ଆମକେ ତଲେ ପକାବାର ଗୋଟେ ମେନ୍ କାରଣ। କାରଣ ମଦ ମାନେ ମଦକେ ଆମେ ବୁଝି ନି ପାରବା। ମ ଅର୍ଥ ମରବାଟା, ଦ ଅର୍ଥ ଦରିଦ୍ର। ଦରିଦ୍ର ଆମକେ ଉଲ୍ଟେ କରି ହେଟାକେ ତାର ଡେଫିନେସନ ବା ତାର ମିନିଂ ବାହାର କର। ମ କେ ଆମେ ଡାଇରେକ୍ଟ ଏନେ ନି କରି କରି ଏନେ ଉଲ୍ଟା ପୁଲ୍ଟା କରି ଦେଇଛେ, ଏନେ ଲୋକମାନେ ଆମର ମନ ଯେନ୍ ମାନେ କହୁଛେ ସେମାନେ ବୁଝି ନି ପାରବା। ତାର ଅର୍ଥ, ପ୍ରକୃତ ଅର୍ଥ ହେଲା ମ ନେ ଦରିଦ୍ର ହେବାଟେ, କେନ୍, ସରି, ମ ନେ ହେଲା ଯେନ୍ତି ମରବାଟେ, ଦ ନେ ହେବା ଦରିଦ୍ର। ମାନେ ଇବାକେ ଉଲ୍ଟା କରି ଆନି ଦେଲେ କି ଦରିଦ୍ର ହେଇକରି ସେ ମରବା, ମଦ ପିଇବା ଲୋକ। ବୁଝିଲା? ମାନେ କାର ଘରେ ନା ଶାନ୍ତି ନି ରେ। ସବୁବେଲେ ନା କଲି ଜଲି, ମେଜି, ପିଲା ଜିଲା ସବକର ସାଙ୍ଗରେ କରି। ସେ ଆମ ପରିବାର ସାଙ୍ଗରେ ସବୁ ଖାବାଟା ସେ ଗୋଟେ ଲୋକ କା ସରେଇ ଦଉଛି। ଅଶାନ୍ତି ବଢ଼ି ଯାଉଛି। ତାର କାଜେ ନେ ଯେନ୍ ଯେନ୍ ଲୋକମାନେ ସେ ଲାଇନ ନେ ଆଛନ୍, ଆଜି ସେଟାକେ ଆମେ ଛାଡ଼ବାକେ ପଡ଼ବା। ମୁଇଁ ଆଜି ଦେଖବାକେ ପଉଛେଁ ଯେ ବର୍ତ୍ତମାନ ଯେନ୍ ବୟସ୍କ ଲୋକମାନେ, ଯେନ୍ କି ଆମର ବାପା ତୁଲ୍ୟ, ଗୁରୁଜନ ଲୋକମାନେ ସେ ମଦର ଗୁଣକେ, ଯେନ୍ କି ଖରାପ ଗୁଣକେ ସେମାନେ ବୁଝି ପାରଲେ ନା, ଆରୁ ସେମାନେ ଏଇଟା ଖରାପ ଏ ବୋଲିକରି ଛାଡ଼ବାଟା ଯେନ୍ତା ଆରମ୍ଭ କରୁଛନ୍ ଆମର ଗୁରୁଜନ ବୟସ୍କ ଲୋକମାନେ, ଯୁବପିଢ଼ି ମାନେ, ବର୍ତ୍ତମାନର ଯୁବପିଢ଼ି ମାନେ ସେମାନେ ଆରମ୍ଭ କରି ଦେଇଛନ୍, ଇ ଜିନିଷ ଭଲ୍ ଜିନିଷ ଏ ବୋଲିକରି ବେଶୀ ପିଇବାଟା ଆରମ୍ଭ କରିଦେଇଛନ୍। ତେଣୁ ମୁଇଁ ଆଜିର୍ ଯୁବପିଢ଼ି, ମୋର୍ ଭାଇମାନକେ, ଯୁବକ ସାଙ୍ଗସାଥି ମାନକେ ମୁଇଁ ଅନୁରୋଧ କରୁଛେଁ, ମୁଇଁ ଆରୁ ଗୁହାରି କରୁଛେଁ ଯେ ଇ ମଦରୁ ଖଣେ ଆପଣମାନେ ନିବୃତ୍ତ ରହନ୍ତୁ। ମଦ ହେଲା ଆମର ଖରାପ ଜିନିଷ୍ ଏ, ମଦ ଆମକେ କେବେ ହେଲେ ଆଗକେ ବଢ଼ାବାକେ ନି ଦେ। ତେନେ ମଦ, ତେନେ ସେ ମଦ ମାନେ ସେଟା ମନ୍ଦ। ଆମର୍ ଘରେ ଯଦି ମନ୍ଦ ବସା ବାନ୍ଧିଛେ, ସେଥିନେ ଭଲ୍ ତ ନି ଆସିପାରେ ନାକି? ଭଲ୍ ହେବା ତାକେ, ଭଲ୍ ଆର୍ ମନ୍ଦ ଅଛି। ମନ୍ଦ ଯଦି ଘର୍ ଭିତରେ ନେ ଗୁଡ଼ା ବାନ୍ଧିଛେ, ହେ ଭିତରେ ନେ ଭଲ୍ ଗୋଟେ ଆସବା ଲାଗି ଚେଷ୍ଟା କରୁଛେ। ହେ ରଜା ହେଇଛେ ଯେନ୍ ଘର୍ ଭିତରେ ନେ ମନ୍ଦ ବେଲେ ସେ ଭଲ୍ ଆସିକରି ସେ ଭିତରେ ପଶି ପାରବା ତାକେ? ହେ ଦୁରିଆନୁ ତାକେ ଖେଦି ଦଉଛେ। ତୁଇ ନି ଆ ମାକୁ, ମୁଇଁ ତ ଇତିନ୍ ଆଗଲି ନୁ ଆସିଛେଁ ବୋଲୁଛେ। ହଏ, ତ ହେ ହିସାବ ନେ ଇ ଜିନିଷ୍ କେ ବହୁତ ତାର ଡେଫିନେସନ୍ ଅଛେ, ବହୁତ ଅର୍ଥ ଅଛେ ମଦର ହିସାବ ନେ। ତେନେ ମଦ କେ ଯେତେ ତମେ ଦୂରେ ରହବ, ତମର ନିଜର ଉନ୍ନତି ହେବା ସଙ୍ଗେ ସଙ୍ଗେ ତମର ଘରର ଉନ୍ନତି ହେବା, ତମର ସମାଜର ଉନ୍ନତି ହେବା, ତମର ସାହିର ଉନ୍ନତି ହେବା, ପଞ୍ଚାୟତର ଉନ୍ନତି ହେବା, ଗାଁର ଉନ୍ନତି ହେବା, ଦେଶର ଉନ୍ନତି ହେବା। ଆର୍ ମଦ ଯେନ୍ ପର୍ଯ୍ୟନ୍ତ ଆମେ ପାଖେ ରଖମୁ, ନିଜର ସାଙ୍ଗ କରି ରଖମୁ, ସେ ବେଲେ ଆମେ ତଲକେ ଏକା କରମୁ ସିନା, ଉପରେ ଆମେ କେବେ ଉଠି ନି ପାରେ। ତେନେ ଆର୍ ଗୋଟେ କଥା ଆଜି ବି ମନେ କହିବି ଯେ ଆଜିକାଲି ଇ ମଦ ବେପାର ହିସାବରେ ନିଜର ନିଜର ମା ବାପା ହେଲା ପ୍ରକୃତର ଭଗବାନ, ବୁଝିଲା? ଲୋକମାନେ କେନ୍ ଶିବ ମନ୍ଦିର ଯାଉଛେ, କେନ୍ ଦୁର୍ଗା ମନ୍ଦିର ଯାଉଛେ, କେନ୍ ବିଭିନ୍ନ ପ୍ରକାର ଦେବୀ ଦେବା ମନ୍ଦିରକେ ଯାଉଛେ ପୂଜା କରବା। କିନ୍ତୁ ସେ ଲୋକ୍, ଗୋଟେ ଗୋଟେ ଲୋକ୍, ସମସ୍ତେ ହେନ୍ତି ଏ ବୋଲିକରି ମୁଇଁ ନି କହେବାର୍, ମା ମାନେ, ଭାଇ ମାନେ, ବୁଝିଲା? ଗୋଟେ ଗୋଟେ ଏନ୍ତି ଯେ ମା ବୁଆକେ ବହୁତ ପ୍ରକାର ନିର୍ଯାତନ ଦଉଛନ୍, ମାରୁଛନ୍, ପିଟୁଛନ୍, ଖାବାକେ କି ପିନ୍ଧବାକେ କିଛି ତାଙ୍କର ସୁବିଧା ବା ଯତ୍ନ ନି କରବାର୍। କିନ୍ତୁ ସେମାନେ ମନ୍ଦିରକେ ଯାଉଛନ୍, ମସଜିଦକେ ଯାଉଛନ୍, ବଡ଼ ବଡ଼ ଦେବୀ ଦେବତା ଲେ ଯାଇକରି ସେମାନେ ନଡ଼ିଆ ଗୋଟେ କି ଫଲ୍ ଗୋଟେ ଦେଇକରି ପ୍ରାର୍ଥନା କରୁଛନ୍। କିନ୍ତୁ ହେଟାକେ ଫଲ୍ ମିଲବା କି? ପ୍ରକୃତରେ ଯଦି ତମେ ମାନବ, ଯେନ୍ ଜନ୍ମ କରିଛେ, ମା ବାପା ହିଁ ପ୍ରକୃତ ଭଗବାନ। ଭଗବାନ ପଣ୍ଡାଟା କି କଲିଆଟା କି କେନ୍ ଦେଖିଛ କେଁ? ଆଜି କେନ୍ କହିପାରବ କେନ୍ତାଟେ ଭଗବାନ? କହିପାରବ? କିନ୍ତୁ ଭଗବାନ ଆମର ପ୍ରକୃତର ମା ବାପା। ଯଦି ସେବା କରବାର ଅଛି, ତାହେଲେ ପ୍ରକୃତ ମା ବାପାକେ ସେବା କର, ଶାଶୁ ଶ୍ୱଶୁରକେ ସେବା କର। ଅଲଗା ଜିନିଷକେ ଯେନ୍ତି ଭଗବାନକେ ସେବା କରୁଛନ୍, ଦୁର୍ଗା ହୋ, ଦେବୀ ହୋ, ଗଣେଶ ହୋ, ବୋଇଲେ ହେଟା ମା ବାପା ଶାଶୁ ଶ୍ୱଶୁରକେ ସେବା କରଲା ବାଦେ ସେମାନକେ ପୂଜା କର। ତାହେଲେ ଆମେ କିଛି ପୁଣ୍ୟ ପାଇପାରମୁ। ଆମେ ଏମାନକେ ଯଦି ଲାତ ମାରମୁ, ଖେଦମୁ ମା ବାପା ଶାଶୁ ଶ୍ୱଶୁରକେ, ଆରୁ ଆମେ ଯେଡ଼େ ବଡ଼ ଭଗବାନକେ ପୂଜା କରଲେ ବେଲେ ଆମେ ପୁଣ୍ୟ ନାଇଁ। ମୋର୍ ମତେ ମୁଇଁ ହେଟା ଭାବୁଛି। ଆଜି ଯେନ୍ ଇ ମା'କେ ଭେଟଘାଟ କରେଲ, ତାର୍ ଲାଗି କରି ଏଠି ସମସ୍ତ କର୍ମକର୍ତ୍ତାକେ ମୁଇଁ ଥରେ ମୁଇଁ ଧନ୍ୟବାଦ ଦେଇକରି ମୋର୍ ନୂଆଖିଆ ଜୁହାର କରୁଛେ। ଆର୍